ຕາຍສອງມື້ນະ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ. ຝົນມາແລ້ວພີ່ໆທຸກຄົນ ແດດແຈ້ງແປ້ງ ແຕ່ວ່າມີຝົນເນາະ. ອັນນີ້ກໍເປັນເລື່ອງທີ່ແປກປະຫຼາດຫຼາຍເນາະ. ກໍຄືເພິ່ນກໍໜ້າຈະຢາກຕົກ ຕົກແບບໃຫ້ປະກຸ້ມຊຸ່ມເຢັນນີ້ແຫຼະ ຫຼັງຈາກອອກມາແຕ່ສວນເນາະ ກໍຄືມາຕໍ່ກັນເນາະ. ຝົນກໍຊິຕົກຫຳແລ້ວ ກໍຄືກີ້ໜຶ່ງນີ້ ພໍ່ໃຫຍ່ເກິ່ງລາວມາແຕ່ຊື້ດິນບລັອກເນາະ ກະລາວໃຫ້ໄປຖ່າຍຄລິບແດ່ ບ່າວບາງກໍເລີຍບໍ່ໄດ້ຖ່າຍດອກ ບ່າວບາງກໍວ່າຍັງຄາທຸລະຢູ່ເນາະ. ກໍຄືເປັນຈັ່ງໃດກໍໄປເບິ່ງຄລິບສຽງນຳກັນເນາະ ຟັງຄລິບສຽງນຳກັນ. ເພິ່ນກໍຍ່າງມາບອກເຮົາຕໍ່ໜ້າເຮືອນເລີຍ ມາຈອດລົດໄຖໄວ້ຢູ່ຫັ້ນ. ເພິ່ນມາແຕ່ຊື້ດິນບລັອກຢູ່ໃນເມືອງ 62 ກ້ອນເພິ່ນວ່າເນາະ. ແລ້ວກະເພິ່ນກໍໄດ້ເອົາເມືອບ້ານເພິ່ນພຸ້ນແຫຼະ. ບ່າວບາງວ່າວັນນັ້ນບ່າວນົງເພິ່ນຊິເຂົ້າໄປຖ່າຍດອກ ກໍລອງໄປຕິດຕາມຢູ່ຊ່ອງບ່າວນົງເດີ. ຄືຊ່ອງບ່າວບາງກໍຄືດົນໆພຸ້ນແຫຼະ ຈັ່ງຊິໄດ້ເຂົ້າໄປເນາະ. ຖ້າແມ່ວ່າງ ແມ່ແລ້ວໄຮ່ແລ້ວນາພຸ້ນແຫຼະເນາະ ມີຄົນຢູ່ບ້ານຢູ່ເຮືອນ ຈັ່ງຊິໄດ້ໄປຖ່າຍຄລິບເນາະ. ຄືຊ່ວງນີ້ກໍຂໍຢູ່ບ້ານກ່ອນເດີພີ່ໆເດີ ກໍຄືຝາກເປັນກຳລັງໃຈ ແລ້ວກໍຕິດຕາມໃຫ້ບ່າວບາງ. ແບັດໝົດ ດຽວຖ່າຍເນາະ. ມັນສາກແບັດ ມາເຈົ້ານີ້ ຊື້ປັກ ກະເປົາເດ້ນະ ໃຫ້ພໍ່ຈະລຸນເບິ່ງຄັບ. ກະເປົາ ລົດໄປແລ້ວລະ ເຮົາໄປຫາເຈົ້າ ເຮົາໄປຫາເຈ້. ກ່ອນເຂົາເລີກກັບໃຜ ໄປເຕີບເດີ. ວ່ານະ ມາເອົາເອງ ເພິ່ນວ່າ ສະຫວັດດີຄັບ ສະບາຍດີພີ່ໆທຸກຄົນເນາະ. ມື້ນີ້ກໍຢູ່ບ້ານທຸກຄົນ ຄືຄລິບວິດີໂອທີ່ພີ່ໆໄດ້ຟັງເນາະ ສຽງທີ່ເພິ່ນໃຫ້ບ່າວຫວ່າງໄປຖ່າຍຄລິບເພິ່ນເນາະ ກໍຄືພໍ່ໃຫຍ່ເກິ່ງ ເປັນຜົວຂອງນາງລອຍເນາະ ຫຼືວ່າຜົວຂອງສາວລອຍ ພໍ່ຂອງບຸນເພັງນັ້ນແຫຼະ. ເພິ່ນກໍມາມື້ເຊົ້ານີ້ເນາະ ເພິ່ນກໍຂີ່ລົດມາຕັ້ງແຕ່ເມືອງຊົນພຸ້ນແຫຼະ. ບ່າວຫວ່າງກໍກຳລັງນັ່ງຢູ່ໃນຕັດຄລິບຢູ່ ກໍເລີຍເພິ່ນວ່າ ມາຖ່າຍຄລິບແດ່ ມາຖ່າຍຄລິບແດ່ ວ່າຊັ້ນ. ຖ່າຍຄລິບຫຍັງອັນນີ້ວະ? ມາຖ່າຍຄລິບ ຂ້ອຍໄປຊື້ດິນບລັອກ ເພິ່ນວ່າ ຢາກໃຫ້ຖ່າຍໃຫ້ເຈົ້າພາບເພິ່ນເບິ່ງເນາະ ແລ້ວກະພໍ່ຈະລູນເບິ່ງ ວ່າຊັ້ນເນາະ. ແລ້ວກະເພິ່ນເລີຍກໍທີ່ເປັນເຈົ້າພາບສ້າງຫ້ອງນ້ຳ ແມ່ໃຫຍ່ ແມ່ຊົມພູເນາະ ແມ່ຊົມພູເນາະ. ກະຂໍໂທດຂໍອະໄພພີ່ FC ເນາະ ທີ່ບໍ່ໄດ້ເຂົ້າໄປຫາເພິ່ນໃນຊ່ວງນີ້ນະ. ບາງຄົນເພິ່ນກະລໍຕິດຕາມລໍເບິ່ງເນາະວ່າ ເພິ່ນໄປເຮັດຫ້ອງນ້ຳໃຫ້ແລ້ວ ຄືບໍ່ມີຜູ້ໃດໄປຖ່າຍຄລິບເນາະ. ກະຄືບ່າວນົງເພິ່ນກະໄປຖ່າຍໄປອັບເດດຢູ່ພີ່ທຸກຄົນເນາະ ກະລໍໄປຕິດຕາມໃນຊ່ອງເພິ່ນນຳກະໄດ້ເດີພີ່ເດີ. ກະຄືຊ່ອງບ່າວຫວ່າງກະຄືຍັງບໍ່ທັນໄດ້ໄປເນາະ ຄືເພິ່ນໃຫ້ມາຖ່າຍເຊົ້ານີ້ກະບ່າວຫວ່າງກະເລີຍວ່າບໍ່ໄດ້ຖ່າຍ. ເພິ່ນກະເອົາດິນບລັອກ ແກ່ດິນບລັອກໄປ 62 ກ້ອນເນາະ. ເພິ່ນວ່າແພງຢູ່ວ່າຊັ້ນ. ຂ້ອຍຖາມວ່າກ້ອນເທົ່າໃດ ເພິ່ນກໍວ່າແພງ ແຕ່ບໍ່ຮູ້ວ່າແພງເທົ່າໃດ ແຕ່ວ່າຂ້ອຍຊື້ຫັ້ນແມ່ນ 5,200 ເນາະ ທີ່ຂ້ອຍໄປຊື້ໄປສັ່ງມາໃຫ້ປ້າເຮັດກຳແພງຢູ່ໃນບ້ານນີ້ແຫຼະ. ເພິ່ນກໍໃຫ້ໄປຊື້ໃຫ້ເນາະ ເພິ່ນເອົາເງິນໃຫ້ ແລ້ວກໍໄປເຮັດວຽກເຮັດຫຍັງໃຫ້ເພິ່ນນັ້ນແຫຼະເນາະ ເບິ່ງວຽກໃຫ້ເພິ່ນວ່າ ຊ່າງເຂົາເຮັດຮອດໃສຮອດໃສ ເພິ່ນຢາກໄດ້ອຸປະກອນຫຍັງ ເພິ່ນກໍສັ່ງມາວາງເນາະ ເປັນເຫຼັກເປັນປູນເປັນບລັອກເນາະ ຫຼາຍໆຢ່າງເນາະ ທີ່ວ່າວາງກະເບິ່ງວຽກໃຫ້ປ້າແດ່. ກໍຄືເຫັນເພິ່ນມາຄືແນວນັ້ນ ບ່າວບາງກໍບໍ່ໄດ້ຖ່າຍເນາະ ພີ່ໆທຸກຄົນ ກໍຄືຂໍໂທດພີ່ໆທຸກຄົນແຫຼະ. ບາງຄົນອາດຈະຄິດວ່າ ເອົ້າ ບ່າວບາງຄືບໍ່ຖ່າຍໃຫ້ FC ເບິ່ງແດ່ເນາະ ຢ້ານແບບຢາກເບິ່ງຢາກເຫັນຫັ້ນນະເນາະ ບ່າວບາງບໍ່ໄດ້ຖ່າຍເດີທຸກຄົນເດີ. ກໍຄືພຸ້ນແຫຼະ ດົນໆພຸ້ນແຫຼະ ເຮົາຈຶ່ງເຂົ້າໄປຖ່າຍເນາະ. ກໍຄືຫ້ອງນ້ຳເພິ່ນກໍຄືຊິແລ້ວແລ້ວແຫຼະເນາະ ບໍ່ແລ້ວກໍຍັງໜ້ອຍໜຶ່ງ. ເຊົ້ານີ້ໄປຫາເລາະເກັບກະຕຸກແຖວເຮືອນຊ່າງກະ ໄປເລາະເກັບແຖວເຮືອນຊ່າງ. ເຊົ້ານີ້ກໍແນມໄປເບິ່ງກໍເຫັນຢູ່ ເຫັນອັນຫຼັງຄາຫ້ອງນ້ຳເພິ່ນຢູ່ເນາະ ແບບຂຶ້ນໂຄງຊິໄດ້ມຸງຫຼັງຄາແລ້ວນະພີ່ທຸກຄົນ. ກະບໍ່ດົນກະໜ້າຈະແລ້ວເນາະ ເພາະວ່າເພິ່ນມີອຸປະກອນອີ່ຫຍັງຄົບໝົດແລ້ວເດ້ ເພິ່ນຊື້ມາໃຫ້ໝົດແລ້ວ. ວ່າຈະເປັນພວກອັນ ອີ່ຫຍັງເກາະ ພວກອັນນ່າ ສັງກະສີເນາະ ສັງກະສີ ພວກບານປະຕູວົງກົບອີ່ຫຍັງເພິ່ນກໍມີໝົດແລ້ວເດ້ທຸກຄົນເນາະ. ມີແຕ່ຊື້ອຸປະກອນມາຊື່ໆນະ ຄືຕົວໃດທີ່ມັນຂາດມັນເຂີນເນາະ. ແຕ່ວ່າເພິ່ນເຮັດກໍໃຫຍ່ຢູ່ເດ້ລະທຸກຄົນເນາະ ຈະທຽບກັບຮ້ານຂາຍເຄື່ອງພີ້ແຫຼະເນາະ ເຮັດໃຫຍ່ແຮງອີ່ຫຼີ ໃຫຍ່ແຮງເນາະ. ແຕ່ກະໃຫຍ່ຫຼາຍກະເປືອງເນາະ ເປືອງລາຍຈ່າຍຫຼາຍ. ຄືບ່າວບາງເຮັດຫ້ອງນ້ຳນີ້ບໍ່ແມ່ນເວົ້າດອກທຸກຄົນເນາະ ເຮົາແບບ ເຮົາບໍ່ຄ່ອຍແບບມີທຸລະກັບອີ່ຫຍັງກັບຫ້ອງນ້ຳພໍປານໃດເນາະ ບໍ່ຄ່ອຍຈຳເປັນອີ່ຫຍັງ ມີແຕ່ທໍ່ໄປປົດທຸກເນາະ. ມີແຕ່ທໍ່ວ່າ ຍາມເຮົາແບບຢາກເຂົ້າຫ້ອງນ້ຳ ເຮົາກໍໄປເຂົ້າຫ້ອງນ້ຳ ປະມານນີ້ນະ. ຄືລາຍຈ່າຍມັນກະຫຼາຍເນາະ ແຕ່ຂະໜາດເຮົາເຮັດເອງກໍ່ເອງ ເຮົາບໍ່ໄດ້ຈ້າງໃຜເນາະ ຂຸດກໍຂຸດເອງ ເລີ່ມຕັ້ງແຕ່ຂຸດຈົນຮອດຊອຍໄມ້ ແລ້ວກະຈົນຮອດຕໍ່ສັງກະສີ ຈົບ. ມີແຕ່ຊື້ແຕ່ວົງກົບ ສັງກະສີ ບານປະຕູ ຕະປູ ທໍ່ ແລ້ວກະດິນບລັອກ. ແຕ່ຫັ້ນກະພວກເຮົາຊື້ມາ 2,500 ກໍຍັງບໍ່ພໍເດ້ ຍັງຂໍບ່າວນົງມາໃສ່ອີກ ພວກໄທເຮົານະ. ຂະໜາດນັ້ນກໍຍັງໝົດຫຼາຍທຸກຄົນ. ການທີ່ຈະມີຫ້ອງນ້ຳໄດ້ນີ້ກໍ ໂອ້ຍ ຊຸມເຮົາກະຫາເງິນຈົນພໍແຮງທຸກຄົນເອີຍ ເພື່ອຊິໄດ້ຫ້ອງນ້ຳຫັ້ນນະ ບໍ່ງ່າຍເລີຍເນາະ ເພື່ອຊິໄດ້ຫ້ອງນ້ຳອັນໜຶ່ງ ໃນລາຄາທີ່ໃກ້ຮອດ 10,000 ບາດພຸ້ນແຫຼະທຸກຄົນເນາະ ເຮັດຫ້ອງນ້ຳນະ ສ່ຳ 4-5 ພັນນີ້ບໍ່ໄດ້ເນາະ. ເຫັນບໍ່ ບ່າວບາງຈັ່ງເວົ້າວ່າໃນໝູ່ບ້ານນີ້ຫັ້ນມີຫ້ອງນ້ຳແຄ່ຫ້າຫົກຫຼັງຄາເຮືອນເນາະ ເທົ່ານັ້ນ. ກໍຄືບໍ່ແມ່ນວ່າເຂົາລວຍດອກ ຊຸມນັ້ນນະເນາະ ບ່າວບາງຄືກັນ ບໍ່ແມ່ນວ່າລວຍ ແຕ່ວ່າມອງເຫັນວ່າສິ່ງທີ່ມັນຖືກກັບສຸຂະອະນາໄມນະທຸກຄົນເນາະ. ເຮົາບໍ່ຄວນຖ່າຍຊະຊາຍເນາະ ເຮົາໄປຖ່າຍຊະຊາຍ ບາງທີເປັດໄກ່ໄປກິນ ເຮົາໄປກິນເປັດກິນໄກ່ເຮົາມາອີກ ມັນກໍຊິເປັນພະຍາດອີ່ຫຍັງຕໍ່ໆໄປອີກຫັ້ນນະ. ບາງທີມັນເວົ້າຫຼາຍຢ່າງນະເນາະ ສຸຂະອະນາໄມກໍໄດ້ທຸກຄົນເນາະ ກໍຕາມພາສາວິຖີບ້ານນອກຂອງໄທເຮົາຫັ້ນນະທຸກຄົນເນາະ ມັນກໍຈະແຕກຕ່າງກັນໄປ. ຄືພີ່ໆທຸກຄົນຮູ້ຈັກຫັ້ນແຫຼະ ເຂດບ້ານນອກມັນຖ່າຍຢູ່ໃສກໍຖ່າຍໄດ້ ແລ່ນເຂົ້າປ່າກໍໄດ້ ບາງຄົນຄິດວ່າຈັ່ງຊັ້ນ. ກໍຄືຈັ່ງຊັ້ນແຫຼະເນາະ ໃຜຢາກເຫັນກະລໍຕິດຕາມເບິ່ງ ບາງທີບ່າວນົງເພິ່ນເຂົ້າໄປເພິ່ນກໍຈະຖ່າຍ ກະຝາກເປັນກຳລັງໃຈໃຫ້ທຸກຊ່ອງນັ້ນແຫຼະທຸກຄົນເອີຍເນາະ. ທີ່ພີ່ໆເຂົ້າມາ ບ່າວບາງດີໃຈຫຼາຍພີ່ນ້ອງເອີຍ ດີໃຈຫຼາຍ ຍ້ອນວ່າພີ່ໆເຂົ້າມາ ຂະໜາດວ່າບໍ່ເຫັນບ່າວບາງໄປຖ່າຍຄລິບທາງອື່ນນະ ບ່າວບາງຖ່າຍຄລິບຢູ່ບ້ານ ກໍຄືຍັງມີພີ່ໆມາເບິ່ງຄລິບໃຫ້ ມາເບິ່ງໂຄສະນາໃຫ້ ແລ້ວກະມາຄອມເມັນທັກທາຍບ່າວບາງ ບ່າວບາງກໍດີໃຈຫຼາຍ. ແບບບໍ່ປະໃຫ້ເຫງົາຫັ້ນນະ ພໍໄດ້ອ່ານຄອມເມັນແລ້ວກໍຕອບຄອມເມັນ ບ່າວບາງກໍດີໃຈແລ້ວພີ່ທຸກຄົນ. ກໍຄືກໍລໍຕິດຕາມເບິ່ງເນາະ. ໂອ້ ມີແຕ່ລໍຕິດຕາມເບິ່ງຫັ້ນແຫຼະເນາະ. ບ່າວບາງກໍສ່ວນຫຼາຍຫັ້ນ ວຽກປະຈຳວັນນະເນາະ ກໍຄືໜຶ້ງເຂົ້າຖ້າແມ່ເນາະ ແມ່ອອກນາເດ້ ໜຶ້ງເຂົ້າ ແລ້ວກະໜຶ້ງເຂົ້າເກືອເປັດ ບາງເທື່ອກະບາງມື້ບ່າວບາງກໍບໍ່ໄດ້ເກືອໄດ້ເປັດນີ້ປະ ວ່າຖ້າເກືອທຸກວັນນະ ເປືອງຮຳທຸກຄົນນະ ກິນກ່ອນໝູ່ເນາະ. ກໍເລີຍເຮັດໃຫ້ເຮົາແບບບໍ່ຄ່ອຍ ສົມມຸດເຮົາຊື້ຮຳນີ້ 50 ພັນນີ້ ເກືອບໍ່ໄດ້ຮອດ 4-5 ວັນຊ້ຳທຸກຄົນເດ້ ເພາະວ່າເປັດບ່າວບາງປະມານ 10 ໂຕ ຕອນນີ້ມັນໄຂ່ແລ້ວເນາະ ກະມັນໄຂ່ ມັນອັນນີ້ແຫຼະ ກໍເລີ່ມແບບວ່າບຳລຸງມັນແດ່ແຫຼະທຸກຄົນເດ້ເນາະ. ບາງເທື່ອກໍເກືອບາງມື້ ບາງມື້ເກືອເນາະ ບໍ່ໄດ້ເກືອທຸກມື້ ບາງທີເກືອຕອນແລງ ຕອນເຊົ້າບໍ່ໄດ້ເກືອເນາະ ແຕ່ບາງມື້ນັ້ນແຫຼະ ແຕ່ມັນກະໄລ່ລົງໜອງໃຫ້ມັນໄປຫາກິນຫອຍກິນປູໄວ້ຊັ້ນເນາະ ກໍຄືແບບຊັ້ນແຫຼະ ເພາະວ່າຄັນເຮົາເກືອທຸກວັນນະ ມັນກະຊິເປືອງເນາະ ແລ້ວກະບາງທີກະຫາຕັດຕົ້ນກ້ວຍ ຈັກໜ້ອຍນີ້ກະບ່າວບາງຊິໄປຕັດຕົ້ນກ້ວຍມາໄວ້ເນາະ ມາສອຍ ເພື່ອວ່າຈະສະຫຼາວເອົາໃສ່ກັບຫຳ ແລ້ວກະເອົາໃຫ້ງົວແດ່ ແລ້ວກະເອົາໃຫ້ເປັດແດ່ໃນຊ່ວງແລ້ງຫັ້ນນະ. ກະມີຢູ່ຕົ້ນກ້ວຍແມ່ເພິ່ນຕັດຢູ່ທາງຫຼັງພຸ້ນ ດຽວບ່າວບາງຈະພາພີ່ໆໄປເບິ່ງເນາະໃນ EP ຕໍ່ໄປ. ແລ້ວກະຍັງມີອັນນ່າ ຄົນທີ່ຕິດຖ້ຳອັນນີ້ທຸກຄົນເນາະ ກະໄປເບິ່ງການສຳພາດ ຫຼືວ່າການຖາມຂອງເພິ່ນນຳກັນ. ດຽວທ້າຍຄລິບບ່າວບາງຈະເອົາມາໃຫ້ເບິ່ງ. ບ່າວບາງເຫັນແລ້ວກໍ ໂອ້ຍ ດີໃຈນຳເພິ່ນທຸກຄົນເອີຍ. ບ່າວບາງບໍ່ຄິດເລີຍໄດ໋ວ່າຍັງຊິມີຊີວິດຢູ່ຫັ້ນນະ ແຕ່ກະລຸ້ນເບິ່ງຢູ່ວ່າຊິເຫັນເພິ່ນບໍ່ ຫຼືບໍ່ເຫັນບໍ່ເນາະ ເພາະວ່າຕິດຢູ່ໃນຖ້ຳນີ້ມັນກະ ໂອ້ຍ ຈົນວ່າມືດຕຶບ ຈົນວ່າໄດ້ມຸດນ້ຳດຳນ້ຳໄປເນາະ. ພີ່ໆທີ່ເພິ່ນເຂົ້າໄປຊ່ອຍຫັ້ນນະທຸກຄົນ ເພິ່ນກະ ໂອ້ຍ ຊ່ອຍດ້ວຍໃຈອີ່ຫຼີເນາະເດ້. ຂະໜາດນັ້ນຍັງມີຄົນໄປວ່າໃຫ້ເພິ່ນຢູ່ເນາະ ຂະໜາດວ່າເພິ່ນຊ່ອຍໄປຊ່ອຍຊີວິດເຈັດຊີວິດນະ ກະຍັງມີຄົນທີ່ບໍ່ຫວັງດີໄປເວົ້າໃຫ້ເພິ່ນອີກເນາະ. ກະບ່າວບາງຂອບພະຄຸນເດີຄັບເດີ ຂອບພະຄຸນພີ່ໆຄົນໄທທຸກຄົນ ພີ່ໆກູ້ໄພທີ່ໄປຊ່ອຍເຫຼືອເນາະ ແລ້ວກະຂົນເຄື່ອງຂົນຂອງຢູ່ໃນເມືອງລ່ອງແຈ້ງ ແຂວງໄຊສົມບູນນັ້ນແຫຼະເນາະ ທີ່ຊ່ອຍຄົນຕິດຖ້ຳ ຈົນເພິ່ນໜ້າຈະໄດ້ອອກມາວັນນີ້ບໍ ຫຼືວ່າຈັ່ງໃດແຫຼະ. ເພິ່ນກໍເລັ່ງສູບນ້ຳທຸກຄົນ ເລັ່ງສູບນ້ຳ ແລ້ວກໍເຂົ້າໄປຖາມພວກທີ່ຢູ່ທາງໃນ ຜູ້ທີ່ຕິດຢູ່ທາງໃນຫັ້ນວ່າ ເປັນຈັ່ງໃດແດ່ ຈັ່ງໃດ ມີອາການໄອບໍ່ ມີອາການເຈັບເອິກບໍ່ ຫຼືວ່າຈັ່ງໃດ ເພິ່ນກໍຖາມເນາະ. ແຕ່ວ່າເຂົາຜູ້ຢູ່ທາງໃນກໍຄືວ່າແຫຼະ ເຂົາກໍເປັນຫ່ວງຜູ້ຢູ່ທາງນອກ ເພິ່ນກໍຖາມອອກມາວ່າ ມີປະຊາຊົນຫຼາຍບໍ່ ວ່າຊັ້ນເນາະ ຕາມທີ່ເຮົາໄດ້ເຫັນໃນວິດີໂອເນາະ. ເປັນຈັ່ງໃດກໍໄປເບິ່ງວິດີໂອນຳກັນເນາະ ພີ່ໆທຸກຄົນ ແລ້ວກໍບ່າວບາງຈະເອົາມາໃຫ້ພີ່ໆທຸກຄົນເບິ່ງ ແລ້ວກໍພີ່ໆທຸກຄົນກໍຢ່າລືມເດີ ໃຫ້ກຳລັງໃຈບ່າວບາງເນາະ ໂດຍການຄອມເມັນທັກທາຍສະບາຍດີບ່າວບາງ ເບິ່ງໂຄສະນາໃຫ້ແດ່ເດີພີ່ໆເດີເນາະ ພໍໄດ້ຄ່າບັດທຸກຄົນເນາະ. ໄປ ຈັ່ງໃດກໍບ່າວບາງຂອບພະຄຸນຄັບ ຢູ່ດີມີແຮງພີ່ນ້ອງໝົດທຸກຄົນ ບາຍບາຍ. ຕາຍສອງມື້ນະ ຕາຍແລ້ວ. ໄດ້ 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 ຂໍຖາມອາການໜ່ອຍ ດຽວຈະໄດ້ພາອອກກັນ. ຜົມອະຢາກໃຫ້ພວກຄຸນອອກຕອນນີ້ເລີຍ ແຕ່ນ້ຳມັນຖ້ວມ. ດຽວເຮົາພະຍາຍາມສູບຂ້າງນອກອະ ເຂົາເລັ່ງສູບນ້ຳໃຫ້ພວກເຮົາຢູ່ນະ. ປະຊາຊົນບໍ່ມີໃຜມາບໍ່? ຮະ? ປະຊາຊົນບໍ່ມີຄົນມາບໍ່? ໂອ້ ເຍອະເລີຍ ປະຊາຊົນນີ້ເຍອະເລີຍ. ຊື່ຫຍັງ? ຊື່ອີ. ຊື່ອີ. ເປັນຍັງໄງບ້າງອາການ? ເຈັບເອິກຫຼາຍແຮງ. ເຈັບອົກ ໂອເຄ ແລ້ວອະໄລອີກ? ເຈັບອົກ ໄອຕະຫຼອດເວລາ ເຈັບຄໍໝົດ. ໄອ ເຈັບຄໍ ເຈັບອົກ ມີອະໄລອີກໄໝ? ມີອ່ອນເພຍ ຢາກຫິວເຂົ້າມາກເລີຍ. ໂອເຄ ໂອເຄ ດຽວເອົາອາຫານມາໃຫ້ອີກນະ. ໂອເຄ ໂອເຄ. ຂໍກິນເປັນເຂົ້າ. ໄດ້ ດຽວຈະຖາມໝໍ ດຽວຣີບເອົາມາໃຫ້ນະ.